ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་པོ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་པ་སེལ་བར་བྱིན་གྱིས་རློབས། འཁྲུལ་པ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ་ཅེས་དང་། ད་ང་དང་རྗེ་བཙུན་སྒྲོལ་མའི་འབྱུང་ཁུངས་ཡང་ན་ང་དང་འབྱུང་སྟངས་ག་ཟུག་ཞིག་ཡིན་མིན་དེའི་སྐོར་ལ་མང་ཉུང་ཅིག་ཞུས་ཏེ་ནོག་ལེ། ད་དེ་རིང་ང་དང་ཡི་ཁ་ནས་སྒྲོལ་མ་21གི་བསྟོད་པའི་སྐོར་ལ་ཉུང་ཅིག་འཕྲོ་གཏུགས་ཏེ་ཞུ་ན། ཡུ་ལ་མགོ་མ་ང་དང་མདོར་བསྡུས་ཏེ་བཤད་ཅེས་ཤིག་ནང་རྒྱས་པ་བཅོས་ཏེ་གསུང་ཅེས་ཤིག་ནང་གཉིས་སུ་ཡོད་ཀྱག། སོང་པ་སང་ནི་དེ་རིང་ང་དང་ཡི་ཁ་ནས་མདོར་བསྡུས་སི་ཚུལ་ལ་ཞུ་ཅེས་པོ་ཡིན་ཀྱག་ཞུ། ཡིན་ན་ཟུག་གི་སྒྲོལ་མ་21གི་བསྟོད་པ་ཕུལ་མཁན་པོ། སྒྲོལ་མ་21རེ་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 བསྟོད་པ་རེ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 ་བཅོས་ཏེ་ཕྱག་འཚལ་བ་དང་21གསུངས་པ་མཛད་དེ། དེ་ནས་ང་དང་ཤོ་ལོ་ཀ་21པོ་སྒྲོལ་མ་རེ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 ་སྦྱར་ཏེ་གསུང་ཅེས་ཤིག་ཡོང་བ་ཀྱག། ཡང་ང་དང་བསྟོད་པ་21གི་ཤོ་ལོ་ཀ་21པོ་སྒྲོལ་མ་ཁོ་རང་སྤྱི་ཡོངས་ནས་ཁྱེར་ཏེ་ན་སྒྲོལ་མ་ཀ་བོ་ཁྱེར་ཏེ་ན་གཙོ་བོ་གཙོ་བོ་ཀ་བོ་ཡིན་ན་དེ་བོ་ལ་བསྟོད་པ་ཕུལ་ཅེས་ཤིག་ན་གཉིས་སུ་ཡོད་ཀྱག། སོང་པ་སང་ད་དག་ས་ཡི་ཁ་ནས་ང་དང་སྒྲོལ་མ་21རེ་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 ནས་སྦྱར་ཏེ་མེན་པ་ལ་ཀ་བོ་ང་དང་སྒྲོལ་མ་ཡུམ་སྒྲོལ་མ་གཙོ་བོ་འོ་ད་དེ་བོ་ལ་ང་དང་དེ་ནས་བསྟོད་པ་ཕུལ་ཅེས་ས་ནོག་ཞུ། དེ་ཟུག་ཞིག་གི་ཚུལ་ནས་སོང་པ་སང་ད་དེ་རིང་ང་དང་ཡི་མདོར་བསྡུས་སི་ནང་ང་ཅི་ཡོད་ཀྱག་ཞུ་ན། ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་གསུངས་ཀྱག། ད་དེ་བོའི་དོན་དག་པོ་མགོ་མ་ང་དང་ཨོཾ་ཞུ་མཁན་ནི་དོན་དག་པོ། ད་ཡི་ལ་ང་དང་ཨ་ཨུ་མ་གསུང་ང་མཛད་དེ། ན་ག་གསུམ་ཡི་གེ་གསུམ་ཡོད་ནོག་པ། ད་དེ་ཡི་གེ་གསུམ་པའི་ནང་དེ་ནས་ང་དང་རང་ཚང་མས་བསྟོད་པ་ཕུལ་སའི་ཡུལ་ཡུམ་རྗེ་བཙུན་སྒྲོལ་མའི་སྐུ་གསུང་ཐུགས་པོ་ཚང་མ་མཚོན་ན་ཀྱག། ཡང་ཕྱོགས་ཤིག་ནས་དེ་ནས་ང་དང་འཇམ་དཔལ་རྩ་རྒྱུད་དེ་ནང་ང་ཨོཾ་ནི་ཅི་ཞིག་ཡིན་པར་བརྗོད། མཆོག་དང་ནོར་སྟེར་དཔལ་དང་དབྱངས། དམ་བཅའ་བ་དང་བཀྲ་ཤིས་དོན་ཡིན་གསུངས་མཛད་མཁན་ནི་ད་ནང་བཞིན་བཅོ་ན་ཀ་ཏོ་དེ་ན་ད་ཚང་མའི་སང་རྒྱལ་ལ་ནོར་སྟེར་མཛད་མཁན་དབྱངས་དང་དཔལ་ཡ་དེ་ནི་ང་དང་དམ་བཅའ་ནན་ན་མཛད་མཁན་བཀྲ་ཤིས་པའི་ཚིག་གང་འོ་ད་དེ་ནི་ཨོཾ་ཟེར་མཁན་པའི་དོན་ནས་གསུངས་སེ། གསུངས་པ་ས་ནི་ང་དང་རང་དེ་ནི་དག་ས་རང་རིག་གཞུང་ནང་འབྲེལ་ཏེ་ཁྱེར་ན་མཉམ་པོ་མགོ་མ་རང་ཁོ་རང་ང་དང་གླུ་ནས་མགོ་ངན་མི་གླུ་ན། ཨོཾ་བཀྲ་ཤིས་པར་གྱུར་ཅིག། བཀྲ་ཤིས་བདེ་ལེགས་དང་ལྡན་པར་གྱུར་ཅིག་ཟེར་ཏེ་ད་འོ་དེ་ཚོ་ཡོང་མི་ར་གསུངས་པ་ས་ནི་དེ་ཚང་མ་ཁྱེར་ཏེ་ན་བཀྲ་ཤིས་པའི་ཚིག་དང་འབྲེལ་ཡོད་མཁན་པའི་བྱས་ཏེ་སྦྱར་ཏེ་འགའ་ལེ། དོན་དག་པོ་ད་ང་དང་ཨོཾ་ཟེར་མཁན་པོ་ཡང་ཕྱོགས་ཤིག་ནས་ཀ་བོ་ཁྱེར་ཏེ་ན་ཡི་གེ་མགོ་འདྲེན་མཁན་དེ་ཚོ་ཡིན་མཁན་པའི་བྱས་ཏེ་ཡང་བཏང་ནོག། སོང་པ་སང་ད་ང་དང་དག་ས་ཡིན་ནས་ཀ་ཨོཾ་ཟེར་མཁན་པོ་རྗེ་བཙུན་སྒྲོལ་མའི་སྐུ། ཀ་རྗེ་བཙུན་སྒྲོལ་མའི་གསུང་རྗེ་བཙུན་སྒྲོལ་མའི་ཐུགས་མཚོན་ན་ཀྱག་ཞུ་ཀྱག། ཨོཾ་ཞུས་ཏེ། ད་རྗེ་བཙུན་མ་གསུངས་ན་མཉམ་པོ། ད་དེ་བོའི་དོན་དག་པོ་ཅི་ཡིན་ཀྱག་ཞུ་ན། ད་རྗེ་བཙུན་ཞུ་མཁན་པོ་ད་ཚང་མའི་སང་གཙོ་བོ། ཚང་མའི་སང་ཁག་ཆེ་ཤོས་པོ། ཚང་མའི་སང་བདག་མོ། ད་ཏེ་བོ་ལ་གོ་དགོས་ས་ཀྱག་པ། ད་སོང་པ་སང་། ད་ཨིན་ནའང་དེའི་གནས་སྐབས་པའི་ནང་ང་ད་གསང་སྔགས་ཀྱི་སྡོམ་པ་ནང་འབྲེལ་ཡོད་མཁན་བྱང་ཆུབ་སེམས་དཔའི་སྡོམ་པ་སོ་ཐར་རི་སྡོམ་པ་གསུམ་དང་ལྡན་ཏེ་ཡོད་མཁན་ནི་ད་གཙོ་བོ་ཞིག་ཞུས་ཏེ་ཡོད་པ་སང་དེ་ལྡན་མཁན་པའི་བཞག་སྟེ་རྗེ་བཙུན་མ་ཞུས་ཏེ་ཉེ་རང་ཚང་མའི་སང་ཁག་ཅན་ཅི་བོ་ཨིན། སྡོམ་པ་གསུམ་ཉེ་རང་རྒྱུད་ལ་ཡོད་མཁན་པའི་བཞག་སྟེ་ཉེ་རང་ཚང་མའི་སང་དྲག་པོ་ཨིན། ཚང་མའི་སང་ང་ཅན་ཨིན་ཞུ་མཁན་པོ་དེ་བོ་གོ་དགོས་ས་ཀྱག་ཧ། ཡང་ན་ང་ཏང་ཨིན་རྗེ་བཙུན་མ་ཞུ་ན་མཉམ་པོ་ཉེ་རང་ཨིན་འགྲོ་བ་སེམས་ཅན་ཚང་མ་ལ་ཁེ་ཏེ་ན་བྱམས་པ་ནང་བརྩེ་བའི་ཐོག་ནས་ང་ཞ་ཚང་མ་སྐྱོངས་ཏེ་ང་ཞ་ཚང་མ་ཉེ་རང་ཨིན་ཏེ་ན་ཉིན་མཚན་མེད་པ་ང་ཞ་གཟིགས་ཏེ་ང་ཞ་སྐྱོབ་ཅེས་སི་ཕི་ཡ་ཡོད་པ་སང་ཏེ་ན་སྐྱོབ་པ་མ་ཟད་པ་ང་ཞ་ཐར་པའི་ལམ་ཚང་མ་ཁྲིད་ད་མཛད་མཁན་ནང་ཉེ་རང་རང་ཨིན་པིན། འོ་ཉེ་རང་ཙོགས་ཏེ་ན་ང་ཅན་ཅིག་སུའང་མེད་པིན། ཏེ་ཟུག་ཨིན་མཁན་པའི་བཞག་སྟེ་ཉེ་རང་སྐུ་གསུང་ཐུགས་ཚང་མའི་ཁེ་ཏེ་ན་ཀུན་སྤྱོད་ཚང་མ་ཞི་ཞིང་དུལ་བ། ཡ་ཏེ་ནེ་ང་ཏང་ཨིན་ད་མི་དགེ་བའི་ཉེས་པའི་སྐྱོན་ཚང་མ་ཅང་གང་མ་ནེ་མེད་མཁན་པའི་བཞག་སྟེ་ཉེ་རང་ཚང་མ་སྤངས་ཏེ་ཨིན་མཁན་པའི་བཞག་སྟེ་བཙུན་པ། འོ་ཏེ་ཨིན་མཁན་པའི་བཞག་སྟེ་ད་ང་ཏང་ཨོམ་རྗེ་བཙུན་མ་ཞུ་མཁན་པོ་ད་ཏེ་ཙོགས་ཤིག་གོ་དགོས་ས་ཀྱག། རྗེ་བཙུན་མ་ཞུས་ཏེ་ཧ་ལེ། ད་འཕགས་མ་ཞུ་ན་མཉམ་པོ་ཏེ་ན་ཉེ་རང་ཀ་བོ་ཁེ་ཏེ་ན་ང་ཞ་འཁོར་བ་ནེ་སྐྱོབ་པ་མཛད་མཁན། ང་ཞ་འཁོར་བ་ནེ་བིང་བཅུག་མཁན། ང་ཞ་འཁོར་བ་ནེ་ཐར་ཅེས་སི་ལམ་སྟན་ན་མཛད་མཁན་ཨིན་པ་སང་ཏེ་ནེ་ཏེ་བོ་ཉེ་རང་རང་གོ་མ་ནེ་ཀ་ཟུག་ཉམས་ལེན་ཅིག་མཛད་དེ་ཉེ་རང་བདེན་པའི་རང་ཆོས་ཚང་མའི་རང་བཞིན་པོ་ཚང་མ་མཁྱེན་ཏེ་ཨིན་མཁན་ཅིག་ཨིན་པིན། ཏེ་སོང་པ་སང་ད་འཁོར་བ་དང་མྱང་འདས་སི་གཉིས་ཀའི་ནང་ང་ད་མ་ནེ་ཐར་ཨིན་མཁན་ཅིག་ཉེ་རང་ཏེ་སང་མ་དྲག་པོ་ང་ཅན་ཅིག་ཨིན་མཁན་པའི་བཞག་སྟེ་འཕགས་མ་ཞུ་ཡོད་ཀྱག། འོ་ཏེ་ནེ་ཡ་མེད་ན་འཕགས་མ་ཞུ་ན་མཉམ་པོ་ཉན་ཐོས་ཀྱི་ཐེག་པ། སངས་རྒྱས་ཀ་བོ་ཁེ་ཏེ་རང་སངས་རྒྱས་ཀྱི་ཐེག་པ། བྱང་ཆུབ་སེམས་དཔའི་ཐེག་པ་གསུམ་ཨིན། ཏེ་ནེ་མཐོང་ལམ་ནང་སྒོམ་ལམ་མི་སློབ་པའི་ལམ་ཞུས་ཏེ་འོ་ད་ཏེ་ཐོབ་མཁན་ནི་སེམས་དཔའ། འོ་ད་ཏེ་ཐོབ་མཁན་ནི་ཏེ་ནེ་ང་ཏང་སེམས་མ་ཆེན་མོ་བཞུགས་ཏེ་ཨིན་པ་སང་ན་ཉེ་རང་འཕགས་མ་གྱུར་ཡོད། ད་སྒྲོལ་མ་ཞུ་ན་མཉམ་པོ་ད་འགྲོ་བ་སེམས་ཅན་ཚང་མ་སྡུག་བསྔལ་ནེ་ཕོངས་ཏེ་ཡོད་མཁན། རྒུད་དེ་ཡོད་མཁན། འཇིགས་པ་མ་ཤུགས་ཆེན་མོ་ན་མཉམ་པོ་འབྲེལ་ཡོད་པ་སང་ཏེ་ཚང་མ་འཇིགས་པ་མེད་མཁན། རྒུད་དེ་ཡོད་མཁན་ཚང་མ་དཀའ་ངལ་ཚང་མ་ཕོངས་ཏེ་ཡོད་མཁན་ནི་སྡུག་བསྔལ་ཚང་མ་མ་ནེ་མེད་མཁན་ཅོ་ཐུབ་མཁན་པའི་བཞག་སྟེ་སྒྲོལ་བ་ཞུ་ཀྱག་ཡ། སྒྲོལ་མ། ཏེ་བོ་ཉེ་རང་ཏེ་ནེ་བུ་མོ་ཞིག་ཨིན་མཁན་པའི་བཞག་སྟེ་སྒྲོལ་མ། ཡ་ང་ཏང་སེམས་ཅན་ཚང་མའི་ཀ་བོ་ཁེ་ཏེ་ན་གནས་སྐབས་དག་ས་ཡི་མི་ཚེ་བའི་ནང་ཡ་ང་ཏང་ཕུགས་ལ་བསམ་བློ་བཏང་སྟེ་འཁོར་བའི་ནང་ཡང་ནས་ཡང་འཁོར་དགོས་ཤེས་ཡོད་པ་སང་ཏེ་སྡུག་བསྔལ་ཚང་མ་ཁེ་ཏེ་ན་ད་རྒྱུ་ག་ཟུག་ཞིག་ཨིན་མིན་ནང་ཏེ་ཚང་མ་ང་ཏང་སྡུག་བསྔལ་ཁོ་རང་གཅིག་པོ་མེན་པར་སྡུག་བསྔལ་ལི་རྒྱུ་ནང་བཅས་ཏེ་མེད་མཁན་ཅོ་ཐུབ་མཁན་པའི་བཞག་སྟེ་འོ་ད་ཏེ་ནེ་ང་ཏང་ཉེ་རང་སྒྲོལ་མ་བཞུགས་ཏེ་ཨིན། ད་ཏེ་མེད་མཁན་ཅོ་ཐུབ་ཅེས་ཅན་ནང་སངས་རྒྱས་ཚང་མའི་འཕྲིན་ལས་དང་སངས་རྒྱས་ཚང་མའི་བྱིན་རླབས་དང་དངོས་གྲུབ་ཚང་མ་ཉེ་རང་རང་རང་བཞིན་ལ་ཡོད་མཁན་ཅིག་བཞུགས་ཏེ་ཨིན་མཁན་པའི་བཞག་སྟེ་ཉེ་རང་སྒྲོལ་མ་གྱུར་ཏེ་ཨིན་ཞུ་ཡོད་ཀྱག། ཡ་དོན་དག་པོ་ཁེ་ཏེ་ན་ཡ་མེད་ན་ཉེ་རང་སེམས་ཅན་ཚང་མ་འཁོར་བའི་ནང་ཡོད་མཁན་པོ་སྡུག་བསྔལ་ལི་རང་བཞིན་ཅན་དེ་འགྱུར་ཡོད་དེ་ནོག། ཏེ་ཚང་མ་ཉེ་རང་རང་ཕིང་ང་མཛད་མཁན་པའི་སྡུག་བསྔལ་ཚང་མ་མེད་མཁན་ཅོས་སུ་འཁོར་བའི་ནང་ནེ་ཉེ་རང་སེམས་ཅན་ཚང་མ་ཕིང་ང་མཛད་མཁན་པོ་ཉེ་རང་རང་བཞུགས་ཏེ་ཏེ་ཟུག་ཨིན་མཁན་པའི་བཞག་སྟེ་ཉེ་རང་སྒྲོལ་མ་གྱུར་ཏེ་ཡོད་ཞུ་ཡོད་ཀྱག་ཧ་ལ་ལེ། སོང་པ་སང་ད་ཏེ་ནེ་ཏེ་ཙོགས་སྒྲོལ་མ་ཁ་བོ་ཉེ་རང་ཙོགས་བཀའ་དྲིན་ཅན་བྱིན་རླབས་ཅན་པོ་ལ་ ཉེ་རང་ངི་ཞབས་ང་ཞ་ཚང་མའི་ལུས་ངག་ཡིད་གསུམ་ཚང་མའི་གུས་འདུད་བཅོས་ཏེ་ལུས་ཀྱི་སྒོ་ནས་ངག་གི་སྒོ་ནས་ཡིད་ཀྱི་སྒོ་ནས་ཚང་མས་ཁྱེད་ད་ན་ཉེ་རང་ཕྱག་འཚལ་ལེ་ཞུས་ཏེ་འོ་ད་དེ་བོ་ལ་ཨོཾ་རྗེ་བཙུན་མ་འཕགས་མ་སྒྲོལ་མ་ལ་ཕྱག་འཚལ་ལོ་གསུངས་ཏེ་འོ་ད་དེ་དོན་དག་པོ་དེ་རིང་ང་དང་མདོར་བསྡུས་སི་ཚུལ་ལ་དེ་ཟུག་ཞིག་ཞུས་ཏེ་ཆེད་དུ་ཟེར་ཏེ་ཞུ་ཅེས་ཨིན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།